ଜବରଦସ୍ତ ମସଲା ହେଇଛେ, ମାନେ ଜବରଦସ୍ତ। ହ୍ୟାଲୋ ଏଭ୍ରିୱାନ୍, ସମସ୍ତଙ୍କୁ ଜିତ୍ ପାର ଜୁହାର। ଆଉ ଫେର୍ ଥରେ ନେଇକରି ଆସିଛେଁ ସମ୍ବଲପୁରୀ ବ୍ଲଗ୍। ଆଉ କାଲି ଯାଇଥିଲା କୁଆରମା ଯାତ୍ରା ଦେଖି, ଆଉ ଆଜକା ଛୋଟିଆ ପାର୍ଟିଟେ କର୍ମା। ତ ଚାଲ, ଭିଡିଓ କଣ୍ଟିନ୍ୟୁ କର, ବହୁତ ମସ୍ତି ଅଛେ ଆଜକା। ଇନା ତ ମିଲସି ଦେବ। ଇନା, ଇନା, ଇନା। ଇନେ ଆମର୍ ମସଲା ଘିନା ସବୁ ଷ୍ଟାର୍ଟ ହେଲା। ଆଉ ଇନେ ପିଆଜ, ଲେସୁନ୍, ମିର୍ଚା ଗୁଣ୍ଡା, ଜିରା ପାଉଡର, ଗରମ ମସଲା, ଚିକେନ୍ ମସଲା, ମିଟ୍ ମସଲା, ନୁନ୍, ତେଲ୍, ହଲ୍ଦି କରିକି ସବୁ ଘିନଲୁ। ଇନ ଆମେ ମୁଢ଼ି ଘିନଲୁ 20 ଟଙ୍କା, ତ ବେଶୀ ଟିକେ ଦେଇଦେଲା କେଁ। ତ ଇନେ ଭୋଲା ବାବା, ବିକି ବାବୁ ଖୁସି ହେଇଯାଇଛନ୍। ତ ମୁଢ଼ି ଘିନା ସରଲା, ସବୁ ସାମାନ ଘିନି ସରଲା। ଚାଲ, ଭୁଜି ଜାଗାକେ ଯିମା। ହେଲା, ଆମର୍ ଘରେ ହେଇଗଲା, ଦାଲି ହେଇଗଲା, ହଲ୍ଦି ମସଲା, ନୁନ୍, ଥମ୍ସଅପ୍, ଇଟା, ଖଲି, ପୁରା ସବ୍ ହେଇଗଲା। ଆମେ ଯାଉଛୁ ଲୋକେସନ୍ ରେ ଗୁଟେ। କେନ୍ ସାଇଡ୍? ସେ ତାର ଗଛ ଆଡ଼େ? ନି, ଏତେ ପାସେ ନାଇଁ। ଆମର୍ ଚୁଲ୍ହା ହଉଛେ ରେଡି। ଆଉ ଇଆଡ଼େ ଘରେ ସବୁ ସାମାନ ପତର ଟସନା ଫସନା ହେଲାନ। ଅଟୋ ଆମର୍ ଖାଡ଼ା ହେଇଛେ ଇଠାନ। ଆଉ କାଠ ଅଭାବ ଅଛେ ଇଠାନେ କା। ଜଙ୍ଗଲ ତ ନିନ, ସବୁ ଲଟା କେତେଟା ପଚରାଏ। ଏଟା ମତେ ନ ଖୁଜି ହେଲା ଜଣା ପଡୁଛେ, ଆଉ ମୁଇଁ ଯାଉଛେ କାଠ ଖୁଜି। ଇଗ୍ରା ନି ଯାଅ କାଠ ଖୁଜି, ମତେ ନ ଯାଇଲା, ମତେ ନ କାଠ ଖୁଜି ଲାଗ୍ବା ତ ଯାଉଛେ କାଠ ଖୁଜି। ବହୁତ ମଜା ଲାଗୁଛେ ଏନେ ପାର୍ଟିଟେ କର୍ମା। ଆଉ ଏତ୍କି ଛୋଟିଆ ପାର୍ଟି, ମାନେ ଛୋଟିଆ ପାର୍ଟି ମାନେ କମ୍ ଲୋକରେ ଏନ୍ତା ପାର୍ଟି ତ ମୁଇଁ କେବେ ନି କରି ତିନି ଜଣରେ। ଏଟା ପହଲା ବାର କରୁଛୁ ଆଉ ବହୁତ ବଢ଼ିଆ ଲାଗୁଛେ, ପାର୍ଟି ହଉଛେ। ଆଉ ଚାଲ, ଭିଡିଓ କଣ୍ଟିନ୍ୟୁ କର୍ମା, ଦେଖମା, ପାର୍ଟିର ମଜା ଏନ୍ଜୟ ନେମା। ଆଉ ଶିକାର ତନେ ଆମର ରହିଛେ ମନକୁ, ଜଲ୍ଦି ଆନ। ଜଲ୍ଦି ହେଲେ ଠିକ୍ ହେତା ନା। ହେନ୍ତା ମାଲ୍ ନାଇଁ ବନା। ଯେ ଭିଡିଓ ନି କହ। ଏଟା ମିଷ୍ଟର ଭୋଲା କୁକୁରା ଚୁରା ଚୁରି କାମ ଚଲେଇଛନ୍। ତ କୁକୁରା କି ବଁ କେ ହେଉ? ଦିଶେ। ଏ ଶଳା ଘି ଚାଢ଼େଇ ଦେଲେ ଆତେ ଜଲ୍ଦି ରେ। क्या बोला तूने? ହେଟା ଇଏ ତେଲ୍ ପଡୁଛେ। ये बड़ी अच्छी बात कही आप। ତେଲ୍ ନା? ହେ? ସବୁଟା ହେଲା କେଁ? ଧର, ପାନି ଧର। ଫ୍ରେଶ୍ ହେଇଯାଇଛେ, ଦିଅ। ହଁ। ଏଇଟା ଖାଲି ରହ ଟିକେ। ରହ, ହେ, ତା ସିଷ୍ଟମଟା ଠିକ୍ କରିଦେସୁ। ସାର ଆଉ ଦେମା ପାଏନ୍ଟା। ଏଟା ଛିଡ଼େଇ ଦେଲେ କାଁ ହେସି କି କାଟଲା ବେଲେ ଝଞ୍ଝଟ ନି ରହେ। ମାନେ ସେଠି ଯିବାଟା। ହଁ। ବେଶୀ ତ? ହଁ। କଣ୍ଠି କେ ଦିଅ ତ। ଏଟା ବୋଲା ବାବା ଜାନବ ହୋ। ଆନ ପନଖି। ପନଖି ତ ସେ ତେଲୁଗୁ ଫିଲ୍ମର ହତ୍ୟାର ଲେଖା ଅଛି। ଏଟା ବନା ହେଇଛେ। ଏଟା କାଏଁ ପକେଇଦେଲ? ଏଟା କାମ୍ ନି ନ। କାମ୍ ନି ନ। ହଁ। ଏଖେନ୍ ପାଏନ୍ର କାମ୍ ଅଛେ। କେନେ ପାଏନ୍ ଦେମା? କେନେ ପାଏନ୍ ଦେବ? ଖାଇ ଦେବ? ହଁ? ଏ ଦିଅ, ଆସ। ଏଖେନ୍ ପକୋକେ ଟିକେ ଛୁଛୁ ଛୁଛୁ କରାମା। ଟିକେ ଛୁ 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 କରାମା। ରହ, ରହ, ଟିକେ ରହ। ରହ, ଏଟା ରହ, ଗାବି ଏଠା। Okay, okay. ଖୋଲି ଖୋଲି ଦିଅ, ଦିଅ, ପକେଇ ଦିଅ। Okay, okay. ଏଠି ଆମର୍ ପିଆଜ୍, ଲେସୁନ୍ ଏସବୁ ହେଇଗଲା। କୁକୁଡ଼ା ଦୁକାନେ କାମ୍ କରୁଥିଲ କି? କୁକୁଡ଼ା ଦୁକାନେ କାମ୍ କରୁଥିଲ କେଁ ବୋଲଛେଁ? ଏକ୍ସପିରିଏନ୍ସ ଅଛି ନା? ଏକ୍ସପିରିଏନ୍ସ। ଫାଲେ ଆଡ଼େ ରଖ। ଫାଲେ ଆଡ଼େ ଦିଅ ନା। ବେଶୀ ବଡ଼ ବଡ଼, ଛୋଟ ଛୋଟ। ଛୋଟ ଛୋଟ କର ନା। ବୁଢ଼ା ଭାଇ ନା। ଆଉ ପିଆଜ୍ ସାଙ୍ଗେ ଲେସୁନ୍ ପକା ହଉଛେ ଇଟା। ବଢ଼ିଆ ସେ ଭଫେଇ ହେଇଯିବା, ତାର୍ ପରେ ମାଲ୍ ମେଟାଲ୍ ସବୁ ଝପା ହେବା, ପାଗ୍ ରାଗ୍ ସବୁ ହେବା। ଭଲ୍ ଲାଗେ। ଲେଗ୍ ପିସ୍ ବି ରଖିଛ କେଁ ହୋ? ଲେଗ୍ ପିସ୍ ନି ରଖ। ଲେଗ୍ ପିସ୍ ନି ରଖ, ଆର୍ କିଏ ଖାଇବା? ଭିଡିଓ କରବା ଲାଗି। ନାଇଁ, ହଁ, ଠିକ୍ ଅଛେ, ଫଟୋ ନେବା, ଫଟୋ ନେବା। ବାସ୍, ବାସ୍। କାଟି ଦିଅ। ସେନୁ ଇଏ ବୋଲ, ଇଟା କାଣା କି? ଇଏ ଦେବାର୍ ଲାଗି, ଷ୍ଟାଟସ୍। ନା, ମଟନ୍ ହେଲା ପରେ ଲେଗ୍ ପିସ୍ ଟା କାଇଁ ଦେଲ? ଖାଇକି ଦେଖ ରେ। ଓ, ଇଟା ଫାଷ୍ଟ କରିଦେଛେ, ଶୁଣ। ଆଉ ଇନେ ଆମର୍ ମାଂସ କଟା ଚୁପା ହେଇକି ରେଡି ହେଇଗଲାନ। ଆଉ ଏଖେନ୍ ଝପାବାର୍ଟା ବାକି ଅଛେ। ତ ଚାଲ, ରେଡି କର୍ମା। ପାନି ବୋତଲ ଏ ରହା, ନିଚେ ଦିଅ, ଧର, ଖୋଲି କର। ଦେଖ, ଢଲବା ହେଟା। ହେନେ କରଚା କୁଚି ଦେଇଦେନ। ଆଉ ଇନେ ଆମର୍ ମସଲା ପୁରା ମଟନ୍ ରାନ୍ଧଲା ମାନେ ତାର୍ ମସଲା ପୁରା ହେଇଛେ ଇଟା। ଜବରଦସ୍ତ ମସଲା ହେଇଛେ, ମାନେ ଜବରଦସ୍ତ ଟେଷ୍ଟ ବି ଲାଗ୍ବା, ଜନା ପଡୁଛେ ଏଟା। Oh my God! Wow! ଏନା ଚିକେନ୍ ବି ଆମର୍ ରେଡି ହେଇଗଲା। ଆଉ ଏଖେନ୍ ହେବା, ଝପା ହେବା। ପାକ୍ ହେଲା ପରେ ତାର୍ ପରେ ଖାଏମା ସମସ୍ତେ ମିଶିକରା। ଓଡ଼ିଆ ପାନି, ତେଲ୍ ପାଏନ୍ ଖର୍ଚ୍ଚ ହେଇଥିଲା। କେବେ? ଆଚ୍ଛା, ବୁଧବାର। ଆମର୍ ମାଂସ ଝପା ହେଲା। ଆଉ ଯେନ୍ ପିସ୍ ବତରିଆ କରିଛେ ଯେ ପୁରା ସାଇଜ୍ ପିସ୍। ଦେଖ, ଏଇଠି ଢଲବା, ଢଲୁଛେ। କମେଡି ହେଇଯିବା ଏଇଠି ଢଲି। ମର୍ଚି ଫୁଟକା ଖୁନ୍ସି କେନ। ଆ ଦେଖ, କୁଟିଲେ ପରେ ଭଲ୍ ସ୍ୱାଦ୍ ଲାଗ୍ସି। ଭଟ୍ ଭଟ୍ କରୁଛେ ରେ। ଏଦି ବ୍ୟସ୍ତ ରହେ, ଆଁ? ଏ ବାବା। ଚଲବା, ଚଲବା, ଜୁକେ, ଜୁକେ ଯିବା, ଜୁକେ ଯିବା, ଜୁକେ ଯିବା। ବୋଲେ ଏଇଟା କେତେ ରେ? ଏଇଟା ପଡ଼ିଗଲା ଅଫିସେ। ହାଁ? ଏଇଟା ବଡ଼ କରେ, ଛୋଟ କରେ ହେଇଗଲା ତ ଟିକେ ବୋଲେ ପଡ଼ି ଦଉଛେ ଇଆଦେ କରେ। ନାଇଁ ବୁଝିଲି। କରେ ନୁ ଛିଟକି ଗୁରା ବୋଲ ତ। ଆନିଛୁ ଯେ କରେଟା ଛୋଟ ହେଇଗଲା। କରେ ଆଉ କେନ ପଡ଼ବା ନାଇଁ କେଁ? କାହିଁ ଏଟା? ଏଇଟା କାଣା ଯେ? ଭାଜି ଶାଗେ ଯେ ଦବି ଯିବା ବୋଲଛେ କେନ୍ତା? ତିନିଟା। ଆଉ ଏଇନେ ଆମର୍ ସବୁ ମାଂସ ରେଡି ହେଇଗଲାନ, ବଢ଼ା ବଢ଼ି ସରଲାନ, ଖାଇବା ଷ୍ଟାର୍ଟ କରୁଛୁଁ ଇଟା। ତମକୁ ନାଇଁ ଦେଖାବା। ଆଉ ବହୁତ ବଢ଼ିଆ ବନେଇଛନ୍ ରାନ୍ଧନୀ। ତ ଟେଷ୍ଟ ବି ଏନ୍ତା ଲାଗୁଛେ। ତ ଚାଲ। ହାତ ମିଲା। ମୁଁ କେବେ ଟିକେ କାଣା ହସୁଛେ ରେ ଭୋଲା? ଏ ରେ, ଭିଡିଓରେ, ଏ ରେ, ମାମାଟା କୁଆଲା ରେ। ତ ଭିଡିଓଟା ଏଇନା ଏଣ୍ଡ ହେଇଗଲା, ଖାନା ପିନା ସବୁ ସରି ଯାଇଛେ। ଆଉ ଆମ ଟାକଲିଆ ମାମା ପରାନ୍। ଯଦି ଭିଡିଓଟା ଭଲ୍ ଲାଗ୍ବା ତ ଲାଇକ୍, ସବସ୍କ୍ରାଇବ୍ ଆଉ ସେୟାର କରବାର୍ ଲାଗି ଭୁଲବାନି। ଆଉ ଫେର୍ ମିଲମା ଗୁଟେ ସମ୍ବଲପୁରୀ ବ୍ଲଗ୍‌ରେ। ଜୟ ହିନ୍ଦ।